Pūrentaṃ bodhisaṃparinibbitaṃ bodhiyoniyaṃ, yena saṃvihitā rakkhaṃ mahāsattaṃ vanecarā. Tīrassaṃ vā yamantāpi neva dakkheṃsu gaṇhituṃ, byammaṃ mantanti akkhātaṃ parittaṃ taṃ bhaṇāma he. Bodhisambhāre cariyāsāဂီပါရမီတော်မြတ် ဆည်းပူးတော်မူအပ်သော သဗ္ဗညုတဉာဏ်တော်၏ အဆောက်အအုံတို့ကို pūrentaṃ တဘဝမျှ ဘုရားရွှေဉာဏ်နေရဗန်ကို မပန်မိလေ မရှိစေဘဲ သေရှင်ရဲရင့်၊ မရှိလေဘဲ သေရှင်ရဲရင့် ကဲဆင့်အာရုံ ဖြစ်ကျင်တော်မူထသော bodhiyoniyaṃ မုတ်ပတ္တမြားနှင့် ဥဿဘုရားနီလာ ဂီဝါဝန်းရှဲဇွန်းအကွက်သို့ ရွှံ့စက်လင်းပြောင် ဆင်းရောင်တကိုး တင့်တယ်လှပါသော ဥဒေါင်းမြို့၌ နိဗ္ဗာန်တန် သန္ဓေစွဲယူဖြစ်တော်မူသော သံဝိဟိတရက္ခဏံ နေ့နေ့ညည မမေ့ရဘဲ လေ့ထဘာဝနာအကြောင်းရှာ၍ ကောင်းစွာစီရင်အပ်သော အစောင့်အရှောက်ရှိသော မဟာသတ္တံ မြင့်ကမ္ဘာရ ရင့်မာလှသော ဘုရားလောင်းရွှေဥဒေါင်းကို ဝနေစရာ မင်းအဆက်ဆက် ဆင်းသက်ညွှန်လျက် လွန်မပြတ်အောင် 70 သော မုဆိုးတို့သည် စေရသံမဖြစ်ဖြစ်ကြောင်း သစ်သစ်လောင်းလျက် နှစ်ပေါင်း 700 အရှိအကြာ ဝါယမန္တာပိ ဖမ်းယူခြင်းငှာ နီနာဖုံဖုံ အားထုတ်ကြကုန်သောလေ ယေန အကျဉ်းည ဗျံနနဲ့ မပြတ်တွတ်တွတ် ဥဒေါင်းပင်ရွတ်အပ်သော ထွတ်မြတ်နုဘော မောရသုတ် ပရိတ်တော်ကြောင့် ဂဏီတုံ ဖမ်းယူခြင်းငှာ နေဝ သခိန်သု မတတ်နိုင်ကြကုန်။ ယံပရိတ်တံ အကျဉ်းတကို ရှိန်သော အနုဘောထက်မြက် မောရသုတ် ပရိတ်တော်ဓမ္မစက်ကို ဗြဟ္မမန္တံတိ တမလွန်မျက်မှောက် လက်ရောက်စီးပွားကြီးမားဖြစ်ထွန်းကြောင်း ကောင်းမြတ်သော ဗြဟ္မမန္တံကြီးဟူ၍ အခါတန် ဘုရားမြတ်စွာ ထောမနာလျက် ဩဘာရိုက်ညောင်း ဇာတ်တော်ဟောင်းကို ထပ်လောင်းရင့်ယူ ဟောကြားတော်မူအပ်ခဲ့လေပြီ။ သံပရိတ်တံ ထိုတကို ရှိန်သော အနုဘောထက်မြက် မောရသုတ် ပရိတ်တော်ဓမ္မစက်ကို သီတင်းသုံးဘက် သမဂ္ဂပေါင်း အိုသူတော်ကောင်းတို့ မယံငါတို့သည် ပဏာမ သဒ္ဓါမပျက် အနှစ်မမှား မြတ်တရားကို ထပ်ပွားအာရုံ ရွတ်ဖတ်သရစေကြပါကုန်အံ့။ Udetayaṃ cakkhumā ekarājā harissavaṇṇo paṭhavippabhāso, taṃ taṃ namassāmi harissavaṇṇaṃ paṭhavippabhāsaṃ, tejasā guttā viharemu divasaṃ. Ye brāhmaṇā vedagu sabbadhamme, te me namo te ca maṃ pālayantu. Namatthu buddhānaṃ namatthu bodhiyā, namo vimuttānaṃ namo vimuttiyā. Imaṃ so parittaṃ katvā moro sarati esanā. Cakkhumā ရွှေရောင် ဖန်ရောင် မှန်ရောင် တောက်ပ ကမ္ဘာနိရတုံ မဟုန်နဂူကုန်းတဆူဖြစ်၍ လူတို့မျက်စိသဖွယ် ဖြစ်ထသော ဧကရာဇာ ကျွန်းကြီးလေးရပ် ရန်ပတ်ဝန်းဝန်း ကျွန်းငယ်နှစ်ထောင် တတိုက်ပေါင်လုံး ရောင်ခြည်လှိရစ် တဦးတည်းသော မင်းကြီးဖြစ်ထသော Harissavaṇṇo အရှိန်အဝါ မမင်းရာဇာ သင်္ဃာဇဘူဇာတရုနှင့် တူသောအစဉ်လီရှိထသော ပထဝီပါပါသော မြေတစ်ပြင်၌ ဝေဟင်္ဂမမင်္ဂလာတစ်စောင် ထွန်းပသော အရောင်လီရှိထသော အယံ သူရိယော ကမ္ဘာဦးသူမောင်ကြီး လူတို့အား မြူနီလောက်ခန့် မကြောက်လန့်စေဘဲ ထောက်ပံ့သောအား 50 ယူသနာ ပေါ်ထွန်းလာသော လေးဒီပါလုံး ရွှေဖုံးရောင်ဝင်း ဤနေမင်းသည် ယသမာကျင့်ကြောင့် ဥဒေတိ မြင့်မိုခပံ ယူကနံမှ ရစ်သံလက်ရာ တက်ထွန်းတော်မူလာ၏။ တသမါ ထို့ကြောင့် ဟရိဿဝဏ္ဏံ အရှိန်အဝါ မမင်းရာဇာ သင်္ဃာဇဘူဇာတရုနှင့် တူသောအစဉ်ရှိထသော ပထဝီပါပါ သံမြေတစ်ပြင်၌ ဝေဟင်္ဂမမင်္ဂလာတစ်စောင် ထွန်းပသော အရောင်လီရှိထသော တံ ရှင်နေမင်းကို အဟံ ငါသည် နမဿာမိ ရှိခိုး၏။ ဘုရားရှင်နေမင်း ဂုတ္တ ရောင်စုံကျင်းပအလင်းရအောင် ကယ်မစောင့်ရှောက်အပ်ကုန်သည်ဖြစ်၍ မယံ ငါတို့သည် အဇ္ဇ ယနေ့ ဣမံ ဒိဝသံ ရာသီဓလေ့ နာရီစေ့အောင် ဤနေ့အဖို့ ကာလပတ်လုံး ဝိဟရေမု မကြောက်မထိတ် ကိုယ်စိတ်ရွှင်လန်း ချမ်းချမ်းသာသာ နေထိုင်ရပါပေကုန်၏။ ဗျာမဏ မကောင်းမှုကို ပေါင်းစုရောနှော မရေကြောဖြင့် မျောအပ်အပတ်ပြုအပ် ဂုဏ်ကြီးထသော ယေ ဗုဒ္ဓါ အကျင့်သစ္စာလေးစုံ မွေးထုံခိုင်ဆင့် ကြံ့ငြိမ်းလွန်းလျက် ပွင့်ခြင်းသို့ ရောက်တော်မူကုန်မည်သော ဘုရားရှင်တို့သည် သဗ္ဗဓမ္မေ သင်္ခါရကစသည် ဆုံးကုန်လုံးစုံသော ငြိမ်းရာတရားတို့ကို ဝေဒဂူ သူမဆိုဘဲ ကိုယ်တိုင်ထွန်းပေါက်သိခြင်းသို့ ရောက်တော်မူကုန်မည်။ တေ ဗုဒ္ဓါ ထိုဘုရားရှင်တို့သည် မေ ကျွန်ုပ်၏ နမော ရှိခိုးခြင်းကို သမ္ပတိဿန္တု နေရဗံ ကျင်မ်းဝေယံနံ ငါလှမ်း၍ခံတော်မူကြစေကုန်သတည်း။ မံ အကျွန်ုပ်ကို ပါလယန္တု စ အမှားမထောင် တရားဖြောင့်ရာက စောင့်လီစောင့်တော်မူပါစေကုန်သတည်း။ ဗုဒ္ဓါ နှင့်စ ဝေနယကျ သတ္တဝါတို့အား သစ္စာလေးစုံ မွေးထုံခိုင်ဆင့် ကျိုင်းကျိုင်းလွန်အောင် ပွင့်ခြင်းသို့ ရောက်စေတော်မူတတ်သော အရှင်တော်ဘုရားတို့အားလျှင် နမော ရှိခိုးခြင်းသည် အထူးဖြစ်ပါစေသတည်း။ ဗောဓိယာ စ ကိလေသာမှန် ကိုယ်တွင်းဉာဏ်ကို တဖန်မကျိန်မလန်း နှိမ့်စေရက ဝရသိမ်နှင့်တူသော မဂ်ဉာဏ်ဖိုလ်ဉာဏ်မြတ်အားလျှင် နမော ရှိခိုးခြင်းသည် အထူးဖြစ်ပါစေသတည်း။ ဝိမုတ္တနှင့်စ သံသရာဝဋ်ကျော်ကုန်းညွှန်းမှ ကင်းလွတ်တော်မူသော ရဟန္တာရှင်မြတ်တို့အားလျှင် နမော ရှိခိုးခြင်းသည် အထူးဖြစ်ပါစေသတည်း။ ဝိမုတ္တိယာ စ တဒိန်ငါး ဝိမုတ္တိအစရှိသာ ဝိမုတ္တိငါးပါးမြတ်တရားအားလျှင် နမော ရှိခိုးခြင်းသည် အထူးဖြစ်ပါစေသတည်း။ ဣတိ ဤသို့ သောမောတော် ထိုဘုရားလောင်း ရွှေဥတောင်းသည် ဣမံပရိတ္တံ ဤဥရေတိယံ အစခံ၍ ယမမန္တံ တည်းဟူသော ဤပရိတ်တော် ယံအတာကို ကတ္တဝါ ပွားတိုးသမှုအားကိုးပြု၍ ဧသနာ ဧသနာယ အထိုက်အလိုက် စရိုက်ဘာသာ အစာရှာခြင်းငှာ ဇရတိ စကြဟောင်းမှ မပြောင်းအသစ်လနှင့်အရှိ သွားလာလီလီညဲ့ သွားလာလီလီတော်မူလေ၏။ အပေတိယံ စက္ခုမ ဧကရာဇာ ဟရိဿဝဏ္ဏော ပထဝိပ္ပဘာသော တံ တံ နမဿာမိ ဟရိဿဝဏ္ဏံ ပထဝိပ္ပဘာသံ သင်္ယဇာ ဂုတ္တာ ဝိဟရေမု ရတ္တိံ။ ယေ ဗြဟ္မဏာ ဝေဒဂူ သဗ္ဗဓမ္မေ ယေ ဗြဟ္မဏာ ဝေဒဂူ သဗ္ဗဓမ္မေ တေ မေ နမော တေ စ မံ ပါလယန္တု။ နမတ္ထု ဗုဒ္ဓါနံ နမတ္ထု ဗောဓိယာ နမော ဝိမုတ္တာနံ နမော ဝိမုတ္တိယာ ဣမံ သော ပရိတ္တံ ကတ္တဝါ မောရော ဝါသမကပ္ပယိ။ စက္ခုမ ရွှေရောင် ဖန်ရောင် လျှံပြောင် တောက်ပကမ္ဘာ နိယတုံ မဟုံနဂု ဂုဏ်တဆူဖြစ်၍ လူတို့မျက်စိသဖွယ်လီဖြစ်ထသော ဧကရာဇာ ကျွန်းကြီးလေးရပ် ယံပဝန်းဝန်း ကျွန်းငယ်နှစ်ထောင် တရိုက်ပေါင်းလုံး ရောင်ချီလီရတဦးတည်းသော မင်းကြီးဖြစ်ထသော ဟရိဿဝဏ္ဏော အရှိန်အဝါ မမင်းရာဇ သင်္ဃာဇဗ္ဗူဇာတရုနှင့် တူသောအဆင်းလီရှိထသော ပထဝီပပါသော မြေအပြင်၌ ဝေဟင်္ဂမ မင်္ဂလာတစောင်း ထွန်းပသော အရောင်လီရှိထသော အယံ သူရိယော ဤနေမင်းသည် ယသမ္မာ အကျင့်ကြောင့် အပေတိ ဇဗ္ဗူဒိတ်မှ ဖိတ်ဖိတ်ရောင်ဝန်း အနောက်ကျွန်းသို့ တောက်ထွန်းရှေးရှုဝင်တော်မူ၏။ တံ တသမါ ထိုကြောင့် ဟရိဿဝဏ္ဏံ ဟရိဿဝဏ္ဏံ အရှိန်အဝါ မမင်းရာဇ သင်္ဃာဇဗ္ဗူဇာတရုနှင့်တူသော အဆင်းလီရှိထသော ပထဝီပပါသံ မြေတပြင်၌ ဝေဟင်္ဂမ မင်္ဂလာတစောင်း ထွန်းပသော အရောင်လီရှိထသော တံ ရှင်နေမင်းကို အဟံ ကျွန်ုပ်သည် နမာမိ ရှိခိုး၏။ တရားရှင်နေမင်းသည် ဂုတ္တာ သွားခွင့်လာခွင့် ခါမလင့်စေဘဲ ညင့်သမိုက်အောင် တရိုက်ပေါင်းလုံး မိုက်မောင်းချကာ ကယ်မစောင့်ရှောက်တော်မူပါသည်ဖြစ်၍မယံ ငါတို့သည် ဣဇ ယနေ့ ဣမံ ရတ္တိံ ရာသီအလင့် ရာသီအသင့် ခါညီညွတ်သော ဤညွတ်အဖို့ ကာလပတ်လုံး ဝိဟရေမု မကြောက်မထိတ် ကိုယ်စိတ်ရွှင်လန်း ချမ်းချမ်းသာသာ နေထိုင်ကြပါကုန်၏။ ဗြဟ္မဏာ မကောင်းမှုအပေါင်းစု ရောနှောမဲ့ရေကျော်ဖြင့် မျောအပ်အပတ်ပြုတော်မူအပ်ကုန်မည်သော ယေ ဗုဒ္ဓါ အကျင့်သစ္စာလေးစုံ မွေးထုံခိုင်ဆင့် ပြိုင်ငြိမ်လွန်းလျက် ပွင့်ခြင်းသို့ ရောက်တော်မူကုန်မည်သော ဘုရားရှင်တို့သည် သဗ္ဗဓမ္မေ သင်္ခါရကစသည် ဆုံးကုန်လုံးစုံသော ငြိမ်းရာတရားတို့ကို ဝေဒဂု သူမဆိုဘဲ ကိုယ်တိုင်ထွန်းဖောက်သိခြင်းသို့ ရောက်တော်မူကုန်မည်။ တေ ဗုဒ္ဓါ ထိုဘုရားရှင်တို့သည် မေ ကျွန်ုပ်၏ နမော ရှိခိုးခြင်းကို သမ္ပတုဿန္တု သမ္ပတိဿန္တု နေရဗံ ကျင်ကောင်းဝေယံ နံ ငါလှမ်း၍ ခံတော်မူကြစေကုန်သတည်း။ မံ ကျွန်ုပ်ကို ပါဠိယံ တု စ အမှားမထောင် တရားဖြောင့်ရာက စောင့်လီစောင့်တော်မူစေကုန်သတည်း။ ဗုဒ္ဓါ နှင့် ဇာဝေနိယ ကျ သတ္တဝါတို့အား သစ္စာလေးစုံ မွေးထုံခိုင်ဆင့် ပြိုင်ငြိမ်လွန်းအောင် ပွင့်ခြင်းသို့ ရောက်စေတော်မူတတ်သော ရှင်တော်ဘုရားတို့အားလျှင် နမော ရှိခိုးခြင်းသည် အထူးဖြစ်ပါစေသတည်း။ ဗောဓိယာ စ ကိလေသာမှန် ကိုယ်တွင်းရန်ကို တဖန်မကျိန်မလန်း နှိမ့်စေရက ဝရစိန်နှင့်တူသော ဝစီရိန်နှင့်တူသော မဂ်ဉာဏ်ဖိုလ်ဉာဏ်မြတ်အားလီ နမော ရှိခိုးခြင်းသည် အထူးဖြစ်ပါစေသတည်း။ Vimuttānesaṃ သံသရာကျော့ကုန်းညွန့်မှ ကင်းလွတ်တော်မူသော ရဟန္တာရှင်မြတ်တို့အားလီ နမော ရှိခိုးခြင်းသည် အထူးဖြစ်ပါစေသတည်း။ Vimuttiyā စတရဏ ဝိမုတ္တိ အစရှိသော ဝိမုတ္တိငါးပါးမြတ်တရားအားလီ နမော ရှိခိုးခြင်းသည် အထူးဖြစ်ပါစေသတည်း။ Iti ဤသို့သော မောရော ထိုဘုရားအလောင်းရွှေဥတောင်သည် imaṃ parittaṃ ဤအပေတရားအစခံလျက် yamamantanti ဟူသော ပရိတ္တော ရဟန္တာကို katvā ပြု၍ vāsaṃ မွေးလျော်ကိန်းစက် အိပ်တန်းတက်ခြင်းတည်းဟူသော သက္ခေနံ စံနေခြင်းကို kappeti ပြုတော်မူလေပြီ။ Moraparittaṃ ဥတောင်ပင်ရွတ်အပ်သည် မြတ်ထွတ်သေးသော မောရသုတ်ပရိတ္တောသည် niṭṭhitaṃ ဤတွင်၍ လောက်အပြီးရောက်လေပြီ။ မောရသုတ် နိဂုံးချုပ်အပ်သည် သလင်္ကာ။ ဩဃရောဂအာသဝကို ခွာရလိုကြောင်း ပွင့်ဆုတောင်းသာ ရွှေဥတောင်စစ်ဖြစ်ခဲ့သရော အလောင်းတော်သည် ကောင်းပေါ်မရှင် မြိုင်ကံဝင်၍ ဇာယင်ဆက်စည်းယောဂီကြီးသို့ ကိုယ်တည်းမွေ့ညက်နေမင်းထွက်က ကျက်စားစားမှုသွားလူလူဝဲ Udetayaṃ တွတ်တွတ်သန်ခြင်း ရွက်အပြီးလျင်နေမင်းဝင်က ပင်ရိပ်နန်းတက်အိပ်တန်းတက်၍ မပြတ်တစေ အပေတရားဂါထာပြန်ကို ကာယံစည်းသားနှင့်ရှိလျားသော မင်းဖျားဗြဟ္မဒတ် သမညာတင်တောင်နန်းရှင်၏ မြင်အိပ်မက်ရင်းအကြောင်းလျှင်၍ မင်း 70 မုဆိုးဗျက်တို့ ကွယ်ဝှက်ကြံဆောင်ကျော်ကွန်းထောင်လီ မနှောင်ဖွဲ့မိထိုသတ္တိကို သိ၍ချက်ချင်းငါကျော်ကွန်းမှ သင်းမြနယ်ဆိုဥတောင်မျိုးသည် မိုးသို့ပြန်လေမလွတ်စေအပ် ထွေထွေလုံးစုံနောက်ဆုံးလုဒ္ဓက ဥတောင်မကိုသင်ပြနည်းဖြင့် မသံလွှင့်လျင် မနှင့်ဖြီးထပ်အနီးကပ်က လှီးစပ်သောမှကွေးဆိုကြသို့ ရှေးကမန်ကန်မန္တန်တွတ်တွတ် ရွတ်မြဲဝတ်ကိုမရွတ်ကျက်စား သွားမြဲသွားသော ဘုရားလောင်းကြီး ရည်ဒီရောင်တောင်စားချက်ပေါင်းတွင် မှောင်ကီလေးကြီးကျော်ကွန်းမိ၍ မချစ်တင်ကဲလွန်ဆင်းရဲ၏။ ကပယ်လူရှင်ထိုကျောင်းအင်းကို ဆင်ခြင်စေမှုရှုကြီးရှု၍ ဝတ္ထုကိလေနထွေကာမဂုဏ်ရေအဆုံးတွင် လေဟုံရွက်ခင်းတဲ့အပြင်သို့ လက်ငင်းလောဘမမျောကြစိမ့် မောရသုတ်မြတ်မုခဘတ်ကို ရုပ်ဓာတ်ပစ္စည်းဆန်းနည်းအလင်္ကာ စဉ်းစားဖြင့် စဉ်းလာလေ့ထ မမေ့ရအောင် နေ့ညသရဆဲစေကုန်သော။